ທ່ຽງ 30 ນາທີ. ໃຊ້ແຜງທັງສອງຊຸດເລີຍ ສີ່ແຜງ ຫົກແຜງ ກໍຄື 10 ແຜງ ສູບນ້ຳຢູ່. ປ້ຳທຳງານທີ່ວ່າງຫັ້ນໄດ້ 603 ວັດ ດຽວນີ້ເຫຼືອ 586. ດຽວຊິທົດສອບເອົາແຜງ ສີ່ແຜງລົງ ໃຫ້ເຫຼືອແຕ່ຫົກແຜງນີ້ຕອນທ່ຽງ. ປ້ຳທຳງານຢູ່ 483 ວັດ 3100 ລອບ 8.9 ໂອເຄ. ກໍຄືສະຫຼຸບວ່າຖ້າເປັນຕອນແດດແຮງນີ້ ໃຊ້ແຜງຊຸດໃດສູບກໍໄດ້ ແຕ່ໃຫ້ດີກໍ ຖ້າຈະໃຫ້ພະລັງງານເຕັມທີ່ ແຕ່ໃຫ້ແຮງກວ່າກໍຄືໃຊ້ແຜງສີ່ແຜງ ຫຼືຊິໃຊ້ຊຸດຫົກແຜງກໍໄດ້ ຖ້າແດດດີ ເພາະວ່າຄວາມແຮງນ້ຳກໍຕ່າງກັນຢູ່ບໍ່ຫຼາຍ ແຕ່ວ່າເຮົາຊິໄດ້ພະລັງງານຕອນຊາດແບັດຈາກແຜງສີ່ແຜງນັ້ນຫຼາຍກວ່າ. ໂອເຄ.